ଗୋ ମାମୁଁ, ହେ କାଏଁ ହେଲା ଯେ କଳା କାହ୍ନୁ, ଏ କାଏଁ ହେଲା ଯେ କଳା କାହ୍ନୁ, ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠ ନେ ଟୁଣ କଲ କଲ ବି ହେଇ ନାଇଁ ପାରୁ। କାହାକେ? ହଏ ରେ, ଘର ଲୁକେ ଡଁଟ ଦେଖି ଯାଇଛନ୍, ବତୁଏ ବିଚରାକୁ ଦେଖଲା ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ମାମୁଁ ଗୋ, ଏ ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ, କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଁ ହେଲା ଯେ କଳା କାହ୍ନୁ? ତୁଇ କାରେ କଲିଆ ଢୁସା? ତୋତେ ପିଲା ବୋଲମି? ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଅଛେ ତ। ବାବୁମାନଙ୍କର ମେଛା ନି ହେବାର। କେନ୍ଟା ବାବୁ? ଇ ଯେନ୍ ମୁହଁ ଖାପିକିରି ଅଛନ୍। କାଲ ମୁହାଁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ବଡ଼ ପଞ୍ଜରିଆଟା ବରବର। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟ ପାଇଁ କି ଗୋ ଗୋପାଳୁଣୀ ତୁଳେ ମୁହିଁ। କରିବ ହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନହିଲେ ଯଦି କାର ତୁଳ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରେ, ମୋର ସୁନା ପରେ। ମୁଇଁ ଯେ କାଁ କଥା କହେବାରେ ବଲୁଛେଁ, ଆର୍ ତାର୍ ଥୁତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ହଉଛେ। ମୁଡ଼ ଗାଡ଼ି ଦେଲେ ମା, ମୁଇଁ କାନ୍ଦିଛୁ। ଆଗୋ ମାମୁ। ଓ ବୁଆ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଣ୍ଡଟା ଘାଟି ଗୁଲି ହେଇଯାଉଛେ। ଯେତେବେଲୁ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେ, ସେବେଲୁ ମୋର୍ ମୁଣ୍ଡଟା ଠିକ୍ ନି ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ। ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖିଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅନ୍ୟାନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଁଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟାନ୍ୟ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇ କାନ ଦେବୁ ଯା। ଆରେ ଦିଲ, ଆରେ ଦିଲ, ଆରେ ଦିଲ, ଦଣ୍ଡ ମୂର୍ତ୍ତି ଆଇଥିଲା ବୋଲେ। ହଏ, ହାୟ ରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି, ହାୟ ରେ ଦିଲ ଦଣ୍ଡ। ନି ତ ଜାନ ମଲମଲ ହେଇ କହେସି। ଯେ ମାମୁ, ଯଦି ତୁମର ମାଇ ନିକେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତ କର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କାଁ କଥାଟେ ପଚରାମି ଜାନିଛୁ? ଆଗୋ କଳା କାହ୍ନୁ ବାଙ୍କ ଚୁଲିଆ। ଇ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ। କଳା କାହ୍ନୁ ବାଙ୍କ ଚୁଲିଆ। ସଖା, ଆମର୍ ସଜନୀ ଆମକେ ସାଧବାରଟା କେଭେ ନି ଗଲା ତାକର୍। ହେଟା କାଁ? ସବୁବେଲେ ଇ ନଖରା ଗୁଟେ କରିଥିସ, ସବୁବେଲେ। ଇ ପସରା ସବୁବେଲେ। ହେଥିର୍ ଲାଗି କଥାରେ କହେସନ୍। ବେଉସାରେ କାଁ ମଉସା ଗୋ ମାମୁ। ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା, ଗଲା କାନୁ ବାଙ୍କ ଚୁଲିଆ ଗୋ, ଗଲା କାନୁ ବାଙ୍କ ଚୁଲିଆ। ମାମୁଁ ଗୋ, ଏତ୍କି ଲୁକେ ବାକେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେଁ ଗୋ। ଇ କୃଷ୍ଣଚନ୍ଦ୍ର ଭଗବାନ ମତେ ରାଧାକେ ଆନିଦେବ ବୋଲି ପଠଉଛନ୍। ଇଟା ତ ଗୋଟେ ଜୀବନ ମରା ଲୁକଟେ ଗୋ। ଜୀବନ ମରା ଲୁକଟେ ଇଟା। ହଏ ଗୋ, ମୁଇଁ କାହାକେ ମାରିନି ଯେ ନାଇଁ ହେଲା କଥା ମାନେ। କାହାକେ ମାରିଛେ, କାହାକେ? ହେନ୍ତା ଇତାର କଥାବାର୍ତ୍ତା ମାନିକରି ଗଲୁ ମାମୁନି, ତୁଇ ବି ଜେଲଖାନା ଯିବୁ। ଜେଲଖାନା ଯିବୁ, ଇତାର କଥାବାର୍ତ୍ତା ମାନଲୁ ବୋଲେ, ଜାନିଛୁ? ଆଦେ, ପୁଲିସ ଆଜ୍ଞା ବି ଆଇଲେନ। ଇତାର ନାଁରେ କେସ୍ କରବାର କଥା। ଇ ଲୁକ ବାକ ବୋଲି ମାମୁଁ ନାଇଁ ଚିହ୍ନେ। ଏ ବାବୁ, ତୁଇ କାର ପକ୍ଷରେ ଅଛୁ ବାବୁ? ଆଚ୍ଛା, ତୁମ ମୋର ସଖା ମୋର ପକ୍ଷରେ ନେଇକରି ଆମର ସଜନୀର ପକ୍ଷ ହଉଛ। ନାଇଁ, ନାଇଁ, ତମେ ଜୀବନ ମରା ଲୁକ୍ କି ନାଇଁ କହ ତ? କାଁ ପ୍ରମାଣ ଅଛି? କେନେ ଦେଖିଛ ଗୋ? କାହାକେ ମାରିଛେ, କାହାକେ ମାରିଛେ କହିମି? କାହାକେ ମାରିଛେ? ହେ ପୁତନା ଅସୁରୀକେ ନାଇଁ ମାରି। ତୁମର ଦିହେଁ ଦୟା ଧରମ ଥିଲା କାଁ ଗୋ? ଉଲ୍ଟିଆ ସେ ବିଚରି କ୍ଷୀର ଖୁଆବା ଲାଗି ତାର ପାଖକେ ଆଏଲା ଯେ ତାହାକେ ଦେଖ ତ, ହେ ଥୁତନା ଥି କୁଟି କୁଟି କରି ମାରିଦେଲା। ହେତି ଲାଗି ମାମୁଁ ଗୋ। ବୋଇଲେ ଜୀବନ ମାରିଦେବୁ? ହେତି ଲାଗି କାଁ ବୋଲି ପଚରୁଛେ ଜାନିଛୁ? ଆଗ ପୁତୁନାର ପୂର୍ବ ଜନମ, କହିଦେବ ଆମର ମଧୁସୂଦନ ଗୋ, କହିଦେବ ଆମର ମଧୁସୂଦନ। ଇ ପୁତୁନାର ପୂର୍ବ ଜନମ, କହିଦେବ ଆମର ମଧୁସୂଦନ ବା, କହିଦେବ ଆମର ମଧୁସୂଦନ। କହିବା ବୁଝାଇ ଆହେ ଭାବଗ୍ରାହୀ। କହିବା ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା, କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁଁ ଗୋ, ସେ ପୁତୁନାର ପୂର୍ବ ଜନ୍ମ କହେବେ, ଆର୍ କାଣା କହେବେ ଜାନିଛ? କେନ୍ ଦୁଷ କଲା, କେନ୍ କାରଣ ଲାଗି ସେ ପୁତୁନା ଅସୁରକେ ମାରିଥିଲେ? ଆଗ କହିଦେବ ଇଥିର୍ କାରଣ। ଆହେ ବାପାର ମଧୁସୂଦନ ଗୋ, ଆହେ ବାପା ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ଏ ମା। ବାବୁ, ତୁଇ ରଖିଥା ନାଇଁ ଯେଇଟା। ତୋର ବାପାକେ ଦେଖିଲୁ କାଁ କେନ୍ ଆଡ଼େ ଗଲେ ଯେ? ନାଇଁ ଦେଖି ଗୋ, ନାଇଁ ଦେଖି। ଯେ ମା, ଯେ ମାମୁଁ ଗୋ, ଉଗ୍ରେ ବୋଲେ ପୁରାଣ ଦେବା ପ୍ରମାଣ। ଉଗ୍ରେ ବୋଲେ ପୁରାଣ ଦେବା ପ୍ରମାଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। ଯଦି କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ହେଇଥିବ ବୋଇଲେ, ଇ ପୁତନାର ପୂର୍ବ ଜନ୍ମ କହେବ ନା ଗୋ ମାମୁ? ପୁତନାର ପୂର୍ବ ଜନ୍ମ କହେବ, ଆର୍ କେନ୍ କାରଣ ଲାଗି ତୁମେ ପୁତନାକେ ତୁମର ଥୁତନାରେ ମାରି ଦେଇଥିଲ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ, ତ ବିଶ୍ୱାସ କରମି। ଆର୍ ରାଧାକେ ହେନ୍ତା ଡାକି ଆନବ, ଡାକି ଅନେଇ ପଠାବ, ଆର୍ ନାଇଁ ମାରବ ବୋଲେ କାଁ ବିଶ୍ୱାସ କରବୁ ମାମୁ? ହେତି ଲାଗି ଡରୁଛୁ? ହଏ। ନାଇଁ ସଜନୀ, ହେନ୍ତା ନାଇଁ କରେ ଗୋ। କିଏ ଜାନେ? ତ ବାବୁରେ, ଆମକେ ପୁତନାର କଥା ପଚରାଉଛନ୍। ହେଲେ ଗୁଟେ କଥା। କାଣା କହେମା? ତମେ ଆମର କଥା ମାନିକି ଯିବ କି କହ? ଆଗ ପହଲା ବିଶ୍ୱାସଟେ କରସି ତ, ଯିବାରଟା ଦୂରର କଥା ନା ଗୋ। ନା ଗୋ ସଜନୀ। ଉଏ, ଉଏ। ତମେ ମତେ ବିଶ୍ୱାସ ନାଇଁ କରି ପାରୁଛ। କାଁ ବିଶ୍ୱାସ? ମତେ ଚିହ୍ନି ନାଇଁ ପାରୁଛ। ଅନ୍ଧାର ରାତି ମହାକାଲିଆ ନା ଗୋ। ସତ୍ କଥା ବାବୁରେ। ଯେତେବେଲେ ଇନ୍ଦ୍ର କ୍ରୋଧରେ ଯେତେବେଲେ ଜଳ ବର୍ଷା ହଉଥିଲା, ସେ ବେଲେ ଭାସୁଥିଲ ତମେ, ହଇ, ହଇ। ସେଇ ସମୟରେ ହରି ରକ୍ଷା କର, ରକ୍ଷା କର, ସେ ବେଲେକେ ଚିହ୍ନିଥିଲ ମତେ, ଯେ ରକ୍ଷା କର ବୋଲି ଡାକୁଥିଲ। ଆଜି ଚିହ୍ନି ନାଇଁ ପାରୁଛ ମତେ। ନାଇଁ, ସେତେବେଲେ ତ ମତେ କୃଷ୍ଣ ଭଲିଆ ଲାଗୁତା, ଏବେ ତ କୃଷ୍ଣ ଭଲିଆ ନାଇଁ ଲାଗବାର ଗୋ। ତୁମର ସାଜୁ ସଜ୍ଜା କାହିଁ କୃଷ୍ଣ, ତୁମର ମାଲି କାହିଁ, ତୁମର ହାର କାହିଁ? କୃଷ୍ଣ ମାନେ ଏନ୍ତାଟା ବାହାରସନ୍? ମାଲି ହାର ହେଟା ଘରେ ଥୋଇ ଦେଇକିରି ଆଇଛୁ, ଚୁନି, ଚୁନି। ଗହନା କରିଛୁ। ହେନ୍ତା କା? ତମକେ ଦେବା ଲାଗି। ତ ବାବୁରେ, ଇଟା କହିଦେମା, ତାହେଲେ ଶୁଣୁଥ ବଲେ। କହ, କହ। ଆଗ ବଢ଼ମା। ଆଇଲେ ନ। ଇଏ ମାମୁଁ ନାଇଁ ଆଇଥିବ ବୋଲତିନି। କିଏ କିଏ ଆଇଛ? ବିହା ହେଲ ନ? ହଏ ଗୋ, କାଁ ହେଲା? ଆମର ଲୁକ୍ ବାଗ ବୋଲି ପଚରେଇ ଦେଲି। ଉଲକିଟେ ହଉଛି। ନା ଗୋ, ଇଟା କହିଦେ ତମେ। ବିଶ୍ୱାସ କରମି। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। ହେଲେ ମୋର ମାଇକେ ଆନି ଯିବ ତ? ଆନିଦେମି, ଆର୍ ତୁମର ମାଇକେ ଯଦି ନାଇଁ ଆନି ଦେଇ ପାରମି, ମୁଇଁ ତୁମର ଠାନେ ରହେମି। ଆଇ, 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 ଆଇ। ତୋତେ ବେଶୀ ବାଧୁଥିସି। ମତେ ବେଲେ ତୁଇ ଟର୍ କରୁଛୁ, ଆର୍ ରାଧାକେ ବେଲେ ଆମା, ମାମା, ମାମା। କହିଦିଅ ଗୋ ବା। ସତେ? ତାହେଲେ ଶୁଣୁଥ ସଜନୀ। କହ, କହ। ତ ବାବୁରେ, କହିଦେମା। ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ଇନ୍ଦ୍ର ସଭାରେ ନୃତ୍ୟ କଲା ବେଳେ ତା ଅଙ୍ଗରୁ କାଣା ହେଇଥିଲା ଜାଣିଛୁ? କାଣା ଗୋ ବାବୁ? ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ସଜନୀ, ଯେତେବେଳେ ସ୍ୱର୍ଗରେ ଇନ୍ଦ୍ର ସଭାରେ ତ ମିନକା କାଣା କରୁଥିଲା? ନୃତ୍ୟ କରୁଥିଲା। ଆଚ୍ଛା, ଆଚ୍ଛା। ତ ସେଇ ସମୟରେ ତାଙ୍କର ଅଙ୍ଗରୁ ବସନ କପଡ଼ା ଟିକେ ଖୋଲିଗଲା। ହଏ, ହଏ। ତ ସେଇ ସମୟରେ ସଭାରେ ଉପସ୍ଥିତ ଯେତେ ଅଛନ୍ତି ଦେବଗଣ, ସବୁ ଲଜ୍ଜାରେ ହେଲେ। ତ ଇନ୍ଦ୍ର ତାକେ ଶାପ ଦେଲେ, କାଁ ବୋଲି କରି? କାଁ ବୋଲି ଗୋ ବାବୁ? ଏହି ସଭାରେ ତୋର ବସନ ଖୋଲି ଯାଇଛେ, ତୁଇ ଗୁଟେ ଅସୁର ଭଳିଆ କାମଟେ କରିଛୁ। ଯେ ମାମୁଁ ଗୋ, ଆମର ସେ ଟଙ୍କ ଆଜ୍ଞାକୁ ଆଉ ଯେତେ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆର୍ ଆମର ସେ ଛୋଟ ବାବୁ ଗୁଟେ ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହପରେ ଯାହିଁ ଗଲେ ବି ସେ ଆଜ୍ଞା ମାନେ ସର୍ବସ୍ୱରେ ରଖିତ ବଲାନ ଦେଖବା। ଯାହିଁ ଗଲେ ବି ସର୍ବସ୍ୱରେ ବଲାନ ଦେଖବା। ସଦା ସର୍ବଦା ମା ଦକ୍ଷିଣକାଳୀ ସୁରେଶ୍ୱରୀ ମା ଭବାନୀ ଛତ୍ରଭରି ରଖିତ ବଲାନ ଦେଖବା। ହରି ବୋଲ। ତାପରେ କାଣା ହେଇଛେ ଯେତେବେଳେ କାଣା ଗୋ? ସେଇ ସଭା ମଧ୍ୟରେ ଯେତେବେଳେ ବସନ ଖୋଲି ଯାଇଛେ, ହଏ, ହଏ। ସେଇ ସମୟରେ କ୍ରୋଧ ହେଇକି ରାଗ ହେଇକରି ଇନ୍ଦ୍ର ଶାପ ଦେଇଛନ୍, ଅସୁର ଭଳିଆ କାମ କରୁଛୁ, ତୁଇ ଅସୁର ହେଇକି ଜନ୍ମ ହେବା ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ତ ସେ ବେଲେକେ ତ ସେ ମେନକା କାଣା କରିଛନ୍? କାଣା ଗୋ? ତାଙ୍କର ପାଦ ତଲେ ପଡି ଯାଇଛନ୍। ହଁ, ହଁ। ଆର୍ କାଁ ବୋଲଛନ୍? କାଁ ବୋଲଛନ୍? ହେ ପ୍ରଭୁ, ମତେ କ୍ଷମା କରିଦିଅ, ମୁଁ କିଛି ଜାଣି ନାଇଁ ପାରି, ଭୁଲ ହେଇଯାଇଛି ମୋର। ହଏ, ହଏ। ମତେ କ୍ଷମା କରିଦିଅ। ଠିକ ଅଛି, ଗୁଟେ ଉପାୟ ଅଛି। କେନ୍ ସମୟରେ ଅଛି? କେନ୍ ସମୟରେ ବାବୁ? ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ହଏ, ହଏ। ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଜନ୍ମ ହୋଇଥିବ କୃଷ୍ଣ। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଆସିବୁ ବୈକୁଣ୍ଠ ଧାମ। ତ ସେତେବେଲେ କହିଛନ୍ କାଁ ବୋଲିକରି ଜାଣିଛ? କାଁ ବୋଲି ଗୋ ବାବୁ? ତୋ ସ୍ତନରେ ବିଷ ହେଇକି କ୍ଷୀରଟେ ରହିବା। ଆଚ୍ଛା, ଆଚ୍ଛା। ତ କ୍ଷୀର ତୁଇ ମାତା ରୂପେ ଯାଇକରି କୃଷ୍ଣ ଭଗବାନକେ ପିଆବୁ। ହଏ, ହଏ। ତ ସେଇ କ୍ଷୀର ତୋତେ ପିଇକରି ତୋତେ ତୋର ମୃତ୍ୟୁ କରବା। ଆଚ୍ଛା, ଆଚ୍ଛା। ତେଣୁକରି ତୁଇ ବୈକୁଣ୍ଠପୁରକୁ ଆଇବୁ। ହେନ୍ତା କାଁ? ଆଗୋ ତେଣୁ କରି ତୁଇ ବୈକୁଣ୍ଠ ଧାମକୁ ଆସିବୁ ତୁରିତେ ଜାଣ ରେଣୁକା ଗୋ, ଆସିବୁ ତୁରିତେ ଜାଣ। ମେନକା ଜାଣ ସେ ଉପାସରି ତହି ଗୋ, ପୁତନା ଅଟେ ପ୍ରମାଣ। ସଖା, ବାବୁରେ, ଯେନ୍ଟା ପଚରେଇଥିଲେ ହେଟା ହେଲା ବୋଲି ପଚରେ ଦେଖ। ହେ ନାଳ ନନି। ମତେ ନନି ବୋଲୁଛେ। ଯେ ମାମୁଁ, ତୋତେ ହେଲା ମିତା ଲାଗଲା? ମତେ ହେଲା, ହେଲା ଲାଗୁଛେ। କିଏ ରେ ମୋର୍ କୁକୁରା ଢିଲ ଅତକି ବେଲୁ? ଆଗୋ ବା, ଏହେତେ ଟିକେ ବିଶ୍ୱାସ ଲାଗଲା କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ହଏ, ନି ବିଶ୍ୱାସ ଲାଗଲା ଗୋ। ବାବୁରେ, ଯଦି ବିଶ୍ୱାସ ନାଇଁ ବି ଲାଗୁଛେ, ତ ହରିବଂଶରେ ପ୍ରମାଣ ଅଛେ ପ୍ରଥମ ଭାଗରେ, ତମେ ଯାଇକରି ଦେଖି ବି ପାର। ଇଟା ହରିବଂଶରେ ଅଛେ? ହଁ, ହରିବଂଶର କଥା। ଆର୍ ମତେ ମୁଇଁ ସେ ପିଲା ବୋଲିକରି ନି କହେତନ କାଁ ଗୋ ବାବୁ? ହଁ ସଜନୀ, ମୁଇଁ ତ। ହଏ ଗୋ। ତମେ ମତେ ଚିହ୍ନି ନାଇଁ ପାରୁଥିଲ ଗୋ। କାଁ ଚିହ୍ନିମି, ମୁଟା ଧୁମା ହେଇଗଲୁନ ଏବେ ନା ଗୋ, କାଣା କାଣା। ଯେ ରାଧାନୀକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବାରେ ତାଣା ଦେଇ ପାରବ? କାଣା ନେବ ଯେ ଗୋ? ମାମୁଁ ଗୋ। ସେଟାକେ ସେଟା ଜୁଡ଼େ ଦେଇଦେମା। ଆଗୋ କହିକରି ଦେଖ ତ। ମୁଇଁ ଜାଣାବାରେ ତାଣା ଦେବ? ତମେ କହିକରି ଦେଖ। ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ହଁ। ଆର୍ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। ବାବୁରେ, ଏବେ ଯିବେ ଭଲିଆ ତ ମତେ ଲାଗୁଛି। ହେନ୍ତା ଦାନ୍ତ ଦେଖାବ ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା? ହେନ୍ତା ନାଇଁ। ଯେ ମାମୁଁ ଗୋ, ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ଆର୍ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ? ଏ ବାବୁ। ମତେ କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତ୍ର କାଢ଼ିକରି ଆନିକରି ଘିନି ଦେତୁ। ମା, ତୁମେ ଯାହାନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ୍। ବାବୁକେ ଯେନ୍ ଦିନୁ ତାର ଭାରା ଭୁଜା ଦେଇଛେଁ, ହଁ। ସେ ଦିନୁ ବ୍ୟାଙ୍କ ଡିପୋଜିଟ୍ ଏକା କହୁଛେ। ଆର୍ କେନା, କେନ୍ତା କରି, ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲୁଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ? ଆରେ ଆହା ମୋର ରାଧିକା ଶୁନ, ଆହା ମୋର ଦୂତିକା ଶୁନ, ଆରେ ରାଧାନୀ ଦେବୁ ମୋର ସୁନ୍ଦନ ରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀ ରେ। ମତେ ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର୍ ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବବି ଗୁନା ଜବାବ ମର ରେ। ଏ ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀ ରେ। ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବ ଦେଖ। ହରି ବୋଲ। ଆହୁରି ବାରେ ହରି ବୋଲ। ହରି ବୋଲ। ଆରେ ବାବୁ। ହଁ, ଆର୍ କାଁ କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତୁମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଦେ, ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନିଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା ଯେ ଶୁନ ତ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲ? ଲିତା ବଇନି କି? ଗୁଡ଼ର ଅଲତା ବଇନି। ଅଲିତା ବଏଲ। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ବୁଢ଼ୀ ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ହଏ, ତିନ୍ ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଆର୍ କାଁ ଲାଗି ସେ ଆଇଛନ୍? ହେତି ଲାଗି ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ଆନୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥାର ସିଆରେ। କାର୍ ମୁଇଁ ଇତାକେ କିଏ କରବା ଫଟୋ ବେଲେ ଯେ? ସକାଳ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା। ଯେ ବାବୁ, ଓ। ଆନିଦେବାଟା ଆନିଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନିଦେବ ତ? ହଁ, ଆନିଦେବି। ଇ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟାକିଥିବୁ। ହଏ, ମନେ କଲୁ ତ, ମନେ କରତା। ମନେ କଲୁ ତ ବୋଲବୁ। ମନେ କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ? ତମେ କେତେ ପାହାରେ ହେଇଥିଲ, ଇ କହେବ। କେତେ ପାହାରେ? ଇଠାନକେ ହେଇଥିଲେ କହେବେ। ଇନକେ ଆଇଥିନୁ ହାରାହୁରି 60-70। ଯେତେ ବି ଆଇଥ କହେବେ। ଓ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁରେ। ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ କହିଦେମା ସାଙ୍ଗେ ସାଙ୍ଗେ। ହଁ, କହିଦିଅ ଗୋ ବାବୁ, ଯେହେତୁ କେତେ ପାହାର ତମେ ଷ୍ଟେଜକେ ଆସିଥିଲ ଯେ। ଆଗ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ବଚନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଆର୍ ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ତ କାଣା ହେଇଛେ? ହେଇଛେ? କାଣା ଗୋ? ଆଗୋ ଚାରି ପାଦେ ସଭାକୁ ଯେ ସଖୀ ମୁଁ ଅଇଲି। ଚାରି ପାଦେ ସଜନୀ ଗୋ ସଭାକୁ ଅଇଲି। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ବୁଝାଇ କହିଲି ଆଜ୍ଞା ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ତ ସଜନୀ, କୁହ, କୁହ। ଆଜ୍ଞା ମାନେ କେତେ ପଦରେ ମତେ ଏଇ ସଭାକୁ ଆଇଥିଲେ ବୋଲଛେ। କେତେ ପଦରେ? ମୁଁ ଚାରି ପଦରେ ଆସିଥିଲି। ସତ୍ କଥା। ଯଦି ସେ ଚାରି ପଦର ନାଁ କହିମି, ବହୁତ ଲେଟ୍ ହେଇଯିବା। ସତ୍। ସମୟ ନାଇଁ ନା? ହଏ, ହଏ। ତ କାଣା ହେଇଛେ? କାଣା କହିବୁ? ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ, ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ, ବ୍ରହ୍ମ ବୈବର୍ତ୍ତରେ ଅଛି, ହଇ ଲେଖା ତହିଁ ଗୋ, ସେହି ଲେଖା ତହିଁ। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ସଭା ମଧ୍ୟେ ମୁହିଁ ଗୋ, ସଭା ମଧ୍ୟେ ମୁହିଁ। ତାହେଲେ ସଜନୀ, ମୁଇଁ ସେଇ କଦମ ଗଛ ତଲେ ଥିବି। ହେନ୍ତା ତ। ତମେ ଯାଅ, ଆର୍ ସେ ମୋର୍ ରାଧା ମାଇକେ ଆଣିବ। ଠିକ ଅଛେ, ହେନ୍ତା ହେଲେ ଜଗ ବାବୁ, ଇ କଦମ ତଲେ ଟାକିଥିବୁ ବାବୁ ଗୋ, ହେ ମୋର ସୁନା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ଦୂତୀ ରାନୀ ଗୋ, ଧରି ଆନବୁ ରାଧିକା। ଆନମି, ଆନମି। ମୋର ଗୁନା ପକେଇଦେନି ନ ଗୋ, ତୋର୍ ଲାଗି ପୁରା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ରାନୀ ରେ, ଧନ ରେ, ସୁନା ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ଟାକିଥିବି ଧନ ରେ, ସୁନା ରେ, ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ, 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 କଲେ। ଏ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା।